ነርሕበኩም መትረይም ወትቅረቡ እንደ ገበኩም ዲብ ታቦት ቴሌቪዝዮን ኤረትርያ ለትትረከቡ ሓይሳም ወሓይሳት ፊየትና፣ እግል እላ ሰዓት ለዱሉይ ለሀላ አክባር እንደ ጸበጥነ ማጻምኩም ህሌና። ከሰልፍ አርእስ አክባር። ሙጅተማዕ እት ወራታት ሕፍዘት ዕጨይ ዶሩ እግል ልቀድም መትፋቀድ ትቀደመ። ደረሰ ኩልየት ሐመልማሎ ሰሚናር እት ሽባን ለከስስ ጋራት ተህየበው። መደርስ እት ክል ወራቱ መዳላይ እግል ሊዴ ክምሰል ቡ ትሸርሐ። እት ናይጄርያ ለጀረ ህጁም እንትሓር አርወሐት ሐምሰ መደኒን ነስአ። ሩስያ ወሱርያ እት አብደዮት እርሃብይን ዶረን እግል ለዐብያ ክምሰልቱ አከደያ። አሜሪካ ለአግደ መሐልካ ኢመትዐዋት እጅትማዕ ናፍታ ትገብእ ክምሰል ሸርሐ። በዐል መዝ ራቀቦት ዕጨይ ወሐይዋናት ከደን ሰሪት ዕጨይ እግል ዳፍዖት ለገብእ ጅህድ ፈግሪት ስኒት እግል ትትረከብ ምኑ፣ ዶር ሸዐብ እግል ልትወቀል ትላከ። ለበዐል መዝ እሊ ሊከ እሊ ለቀደመ እት ጽልመት እት ከደማት ሸዐብ ለሸቀት አውቶቡሳት ወሚኒባሳት፣ ክምሰልሁመ እት መካይን ጽዕነት እት መዲነት አስመረ እግል ልእተ ለጀረበ ዕጨይ ጥሉል ወፈሐም እተ ትጸበጠት እተ መናሰበት ቱ። ለእትለ ሳምን እለ ለትጸበጠ ዕጨይ ወፈሐም ምን አቅሊም ቅብለት በሐር ቀየሕ ወግብለት እምበል ገበይ ቃኑንየት እት አስመረ እግል ልእቴ ለጀረበ ክምሰልቱ መስኡል ፈሬዕ መራቀበት ዕጨይ ወሐይዋናት ከደን አቅሊም ምግብ ካፒቴን ይርጋው ካሕሳይ እግል ኤሪና ሐበረ። ገሌ ቱጃር ላሊ አካናት መራቀበት እግሉ እንደ ደግሸው ወብዕድ አግቡይ ሕቡዕ እንደ ትነፍዐው እምበል ቃኑን ፈሐም ወዕጨይ እት አስመረ እግል ለአቱ ክምሰል ጀርቦ፣ አንፋር ራቀቦት ዕጨይ ወሐይዋናት ከደን ምስል ሸዐብ ወቅዋት ድፋዕ እብ መትዓዋን እግለ መጅርሚን እት ሐንተ መራቀበት እግል ለአቱ ልጅህዶ ክምሰል ህለውመ ወደሐ። ካፒቴን ይርጋው እንደ አትላ፣ ለጋሪት እስክ እለ ምና እግል ትትከረዕ እቡ ለኢቀድረት አስባብ፣ ኦሮት እት ምጅርሚን ለልትቀረር ፍርድ ምስለ ረክቡ መሳልሕ ልትረአ እት ሀለ፣ ሰኒ ቀሊል ሰበት ቱ ክምሰልቱ ሸሬሕ፣ እብ ብዕድ እንክር እግል ልትርኤ ወእግል ምስዳር እግል ትትነሰእ ቱ አፍሀመ። ለመስአለት ህዬ ፍገሪት ሰኔት እግል ትትረከብ ምነ ክል ዕዱ ሙጅተማዕ ዶሩ እግል ለአዚድ ትፋነ። ርኢስ መሕበር ወጠን ሸባባት ወደረሰ ኤረትርያ ሰይድ ሳልሕ አሕመዲን እት መሃም ወአህዳፍ ክምሰልሁመ ዶር ሸባባት እብ ዓመት ተዕሊም ለሄረረው ህዬ እብ ፍንቱይ ለረከዘ ሰሚናር እት ዮም 24 ኖቨምበር እግል ደረሰ ኩልየት ሐርስ ሐመልማሎ ሀባ። ሰይድ ሳልሕ ሰዋልፍ ሸዕቡ ወዐዱ ቱ ለልሓፍዝ ሻብ ባቅዕ እግል ለህሌ ምን አግደ አህዳፍ ናይለ መሕበር ክምሰልቱ እንደ ሸርሐ፣ ሻብ ኤረትርያ እት አምጽኦት ሕርየት፣ አድመኖት ስያደት ወበርናምጃት ዐማር ለአሰርገለዩ ወአሰርግሉ ለህለ መስተንክር እት ታሪክ ኤረትርያ አካን ፍንቲት ለጸብጠት ዝሕረት ሐበን ክምሰልቱ ወደሐ። አሰይድ ሳልሕ እንደ አትለ ሸባባት ገብእ እሎም ለሀላ ፊራሮ እብ ዋጅብ እንደ ፈሀመው እት ዕልም እግል ልሄረው እት ኩሉ መጃላት መሰል ሰኔት እግል ልግብኦ አትፋቀደ። እት ረሰዕ ሸዐብ ወሕኩመት ኤረትርያ ለገብእ ዋይዲባት አግደ እግል ሽባን ሀድፍ ለወደ ክምሰልቱ ለሸርሐ አሰይድ ሳልሕ አሕመዲን፣ ሸባባት እብ ዓመት ደረሰ ኩልያት ፍንቱይ እሊ መዋዲት እኩይ እብ ፈዛዐት እግል ልጋብሁ ትላከ። ሕድ እበ ሸቤ መስኡል መሕበር ወጠን ሸባባት ወደረሰ ኤረትርያ አቅሊም ቅብለት በሐር ቀያሕ እት ግንዳዕ፣ መስኡል መሕበር ወጠን ሸባባት ወደረሰ ኤረትርያ እት አቅሊም ግብለት ህዬ እት ድባርዋ፣ ክምሰልሁመ እብ ደረጀት ሙዲርያት እት ባጽዕ ወሐጋት ሕድ ለሸቤ ህድግ ሰርገላ። እት መዲነት ዐሰብ እግል ሙደርሲን ሐዳይስ እት አህምየት ስታት ወፈዓልየት ተእሂል እግል ደረሰ ህዬ እት ቃኑን ለረከዘ መሓደራት ተህየበ። እግል ሙደርሲን እተ ተህየበ ተእሂል፣ ሙደርስ ወቅቱ ወመቅደረቱ እግል ለአትመቃሬሕ፣ በርናምጅ እግል ኢለአብዝሕ እቱ መደጋግ እግል ሊዴ፣ ክምሰልሁመ መተንካብ እት ኖስ እግል ሊዴ ክም ወጅብ፣ እሊ ህዬ እት ስታት ክምሰል ለአተርክዝ ተሐበረ። መስኡል መዳርስ ምዴርየት ዐሰብ መምህር ተስፋምሕረት ዐንደብርሃን ደሪስ፣ ምህነት ሕሽምት ክምሰልተ እት ሸሬሕ፣ ተእሂል ለነስአው ሙደርሲን እት ብንየት ደረሰ መሰል ሰኔት እግል ልግበእ ትፋነ። እብ ጀህት ብዕደት እት ዐሰብ እግል ደረሰ ካልአይት ደረጀት ወልደአብ ወልደማርያም እት ባርንቱ ህዬ፣ እግል ደረሰ መድረሰት ዱተ መጥመጦርለ ድራሰት አካዳምየት ፈዛዐቶም እት ቀዋኒን ጀራይም ወመደንየት ክምሰልሁመ ቀዋኒን ትራፊክ እንደ ወቀለው ዶሮም እት ዳፍዖት ጀራይም ወብቆት እግል ዐበዮት ለአመመ መሓደራት ተህየበ። ኢአምር ቀዋኒን ትራፊክ ምን ረፍዕ መስኡልየት ክምሰል ኢለአነግፍ ለሐበረው መመቅርሐት ናይለ መሓደራት፣ ዋጅብ እግል ልፍሀሙ ወእግል ልትነፍዑ እሉ ትላከው። ስካን መዲነት ሐጋት ነዳፈት ድዋር እንዴ አድመነው፣ ለለዐዴ ወለኢለዐዴ ሕማማት እግል ዳፍዖት ወራቀቦት እቱ ለሰዴ ኬዋ ሰርገለው። እተ ኬዋ አግደ ጫጮት ለትትፋረ እቱ ሕፈር ዳፍኖት እት ገብእ መጥመጦሩ ለከርበት ጽርግያታት አስንዮት፣ ዕጨይ ሴሰባን ባተኮት ወእግል ጸማይም ሰዲህ ለክምክም ወራታት ሰርገለው። መስኡል መራቀበት ቃኑን ወንዛም አሰይድ ዜናዊ እስቲፋኖስ እተ ሳምን ክልኤ ምዕል እብ ንዝምት ገበይ ፊራሮ ነዳፈት ክምሰል ገብእ እምበል እሊመ፣ እብ ደረጀት ምዲርየት ኩለን አጅዘት ሕኩመት ለሻርከ እቱ ሕድ ለሸብህ ወራታት ክምሰል ልሰርገል ለሐብር ፍገሪቱ ለትትሐመድ ክምሰል ታመ አፍሀመ። እተ ምዲርየት ለሐልፈተ ከረም 31 አልፍ ላሙስየት እግል ሸዐብ ክምሰል ተሀየባ፣ ክም ፍገሪት ሕማም መላርየት እብ 85 ምእታይት ክምሰል ነቅሰ ወሳይቅ መክተብ ነዳፈት ለአድዋር ለአፍህም። እሊ ክእነ እት ሀላ፣ እተ አብያት ዓይለት ሹሀዳ ወግዱዓም ወራታት ፊራሮ አሳናይ ገብእ ክምሰል ሀለ ወኪል ኤሪና ሐበረ። እት አቅሊም ምግብ ስካን እዳረት ደዋይሕ ድርፎ አትካራም ደረሰ እብ ዓመት ናይ አዋልድ አንሳት ህዬ ፍንቱይ እግል ልትከረዕ መድረሰት ካልአይት ደረጀት እግል ትትከሰት እሎም ጠልበው። እተ እዳረት ደዋይሕ ለልትረከቦ ደረሰ ናይ ምግበይት ደረጀት ድራሰቶም ሐቆለ አትመመው፣ እት ካልአይት ደረጀት እግል ለአተላሉ አስክ አስመረ ወግንዳዕ እግል ሊጊሶ ሰበት ልትጀበሮ፣ እብ ሰበብ ሪም ለአትካርሞ ክምሰል ዐለው ለሐበረት ምዲርላ መድረሰት መምህር አፍወርቂ ብርሃኔ፣ እት መዳርስ ዳክልየት እግል ለአተላሉ አርደት እግል ትጥፈሕ እሎም ለአትከስሰ ጀሀት መትሐሳር እግል ሊደው እሎም አትፋቀዳ። እት እዳረት ደዋይሕ ድርፎ ለትትረከብ መድረሰት እትሊ ወክድ እሊ እግል ዝያድ 400 ናይ አወለይት ደረጀት ወእግል 60 ህዬ ናይ ምግበይት ደረጀት እብ ውካን ውካን ክድመት ለተህይብ መድረሰት ተ። እተ እዳረት ደዋይሕ ረውደት ሰበት አለቡመ አጀኒት እት ዋጅብ ዕምሮም ድራሰት እግል ኢልእተው ቀስቦም ክምሰል ሀለ እሊ ህዬ እት በርናምጅ ድሪስ ወድረሶት መሻክል ከልቅ ክምሰል ሀለ ተአመረ። እት ሰነት 2001 ለትበኔት መድረሰት አወለይት ወምግበይት ደረጀት ድርፎ እግል አዶታት ዳሮታይ፣ አንጸፈት፣ ኔብራ ወዐርቤ ረቡዕ ክድመት ለተህይብ መድረሰት ተ። ብንየት ባቅዕ ወመስኡልየት ለረፍዕ ሻብ እግል ኦሮት ጃንብ ሌጠ ለኢተርፍ ወጠንያይ ዳይ ሰበት ቱ፣ እብ መቅርሕ እግል ልሽቀ እቡ ክምሰል ወጅብ መስኡል መሕበር ወጠን ሸባባት ወደረሰ ኤረትርያ አቅሊም ቅብለት በሐር ቀያሕ ሻብ እድሪስ ዑስማን ሐበረ። ምስል ደረሰ መድረሰት ካልአይት ደረጀት ጋሕቴላይ ግንዳዕ ወነፋሲት ተወደዩ ልቃእ ሻብ እድሪስ፣ ደረሰ መጥመጦር ድራሰቶም አካዳምየት ሰዋልፍ ሙጅተመዖም እብ ዋጅብ እንዴ ወርሰው ወእብ አክላቅያት እግል ልትረበው እግል ሙስተቅበሎም ባሪህ እግል ልሽቀው እት ለአትፋቅድ፣ መትሐሳሮም ኩሉ ተዕሊም እግል ልግበእ ትወሰ። እት ደንጎበ ህዬ እብ ለትፈናተ ጀሃት ለልትነዘም መሓደራት ወሰሚናራት አግደ እት ጠወሮት ወወጀሆት ሸባባት እቱ ለረከዘ ሰበት ቱ፣ እብ መትሐሳር እግል ልታብዑ፣ እብ ጀህቶም ህዬ ሐዎም ነኣይሽ እት ረብዮት ዶሮም እግል ለዓቡ ትፋና። አስክ እለ ለታብዐኩም አክባር ቀበት ዐድ ቱ ለዐለ ሐቆለ መትዐደይት እብ አክባር ካርጅ ንምጸኩም ቱ፣ ምስልነ ጽንሖ። ነርሕብ ብክም እብ ድግማን። እት ዮም 21 ኖቨምበር እት ቅብለታይ ምፍጋር ጸሓይ ናይጄርያ እበ ጀረ ህጁም እንተሓር እብ ሑዱ 50 መደኒን ክምሰል ትቀተለው ዔማታት አክባር እዲነ ሸርሐያ። እብሊ እት መስጅድ ለጀረ ህጁም ዐስሮታት ብዕዳም ክምሰል ተሓከረው እቱ ለሐበረው ሰብ መዝ ናይለ ዐድ እተ ሐልፈት አውርሐት ቅሩብ እተ ዐድ ምነ ጀረ ሕድ ለሸብሕ ሐደስ ለዐበ መደረት ለአጅረ ህጁም ክምሰልቱመ አፍሀመው። እተ ድዋራት እብ ትሉሉይ ህጁማት ለአጀረ ለዐለ ሐሽም ሙሰለሕ ቦኮ ሐራም አወላይ ዒን ሸክ ናይለ ህጁም ክሪት እቱ ለህሌት ክምሰልተ ልትሐበር ሀለ። ለሐሽም ሙሰለሕ እተ ለትፈናተ ድዋራት ናይጄርያ እበ ወድዩ ለሀለ ህጁም እግል 8 ሰነት ለአተላለ ህጁማት ዝያድ 20 አልፍ ነፈር ክምሰል ትቀተለው ለሐበረው ተቃሪር፣ እብ ፍንቱይ መስኩበት ቅብለታይ ክፈል ናይለ ዐድ እት ለደህረት ደረጀት ክሪት ክምሰል ትትረከብ ለአፍሀመው። ሩስያ ወሱርያ ሐሽም እርሃብ እግል አብደዮት ናይ ሕበር ጅህደን እግል ለአደቅበ ትፋሀመያ። ሩስያ ክልኢተን ለዐዶታት እት ዮም 20 ኖቨምበር እት ሩስያ መዲነት ሶቺ እተ ወደው ህድግ መጥመጦርለ መሻክል እግል አክተሞት ለገብእ ጅህድ ናይ ሕበር ዐመልያት ዐስከርየት ዝያድ ክምሰል ለአተላሌመ ሐበረው። ርኢስ ሩስያ ቭላድሚር ፑቲን ሐቆለ ህድግ እተ ሀበዩ ሸሬሕ፣ ለመባደረት ለሰላም እግል ትሰርገል ምስል ርኢስ አሜሪካ ዶናልድ ትራምፕ ወብዕዳም ሜርሐት እግል ልህደግ በርናምጅ ክምሰል ቡመ አፍሀመ። ሩስያ ወሱርያ ሐሽም እርሃቢይን ለለአበድየቱ ወቅት ረዪም ክምሰል ኢገብእ ሸርሐ ክምሰል ጸንሐያ ተቃሪር ለአፍህመው። እብ ናፍተ ለልትአመር እተ ሐልፈ 13 ሰነት ሸቄ እበ ለጸንሐ እትፋቅየት ተጃረት ድወል ቅብለት አሜሪካ በህለት ሜክሲኮ ወከነደ እግል ታየኖት እት ሜክሲኮ ሲቲ ገብእ ለህለ ህድግ አስክ እለ ፍሬ ክምሰል ኢትረከበት ምኑ ልሸረሕ ሀለ። እተ ህድግ ዐዱ ከነደ እት ለትፈናተ ኑቃጥ ሕድ ለሸብህ መባጥር ክምሰል በ ለሐበረ ወኪል ከነደ፣ እግለ እብ አሜሪካ ለቀርብ ጠለባት ክምሰል ትከበተያሁመ ወደሐ። እግል ምነት ፍንጌ አዕዳእ ድወል ፈርግ እምጹእ ለሀለ፣ አሜሪካ ለእትፋቅየት እት ክል ሐምስ ሰነት እግል ትትጀደድ ቅድምቱ ለህሌት ጠለብ ክምሰልቱ ልሸረሕ ሀለ። ሰብ ሰልጠት ሜክሲኮ፣ አሜሪካ ገጽ ቀደም ለኢትነዲ ኑቃጥ እት አመጽእ እግለ ህድግ ተዐንቅፎ ክምሰል ህሌት እት ሸርሕ ሐብሮ፣ እግለ እብ ሜክሲኮ ወከነዳ ለትቀደመ አፍካር ንክረተ ብዕድ ለኢለትፋህም ኑቃጥ ጋብእ ክምሰል ሀላመ አከደው። ለእግል ጌማም እትፋቅየት ናፍታ ለገብእ ለሀላ ህድግ፣ አስክ ወሬሕ ማርስ ሰነት 2018 እግል ልትመም መስኢት ገብእ ቱ። መሐልሊን ሲያሰት ናይለ ድዋር ክምሰለ ለሐብሩ፣ አሜሪካ ትቀድሙ ለህሌት ጠለባት እት ፍዕል እግል ልተርጀም ለሀላ አብካት ጨቢብ ክምሰልቱ ለአፍህመው። ናይ ደንጎበ ከበር፣ እብ ሰበብላ እት ሚያንማር ለልትርኤ ለሀለ ነዐር ምኑ እንደ ሰከው፣ አስክ ባንግላዴሽ ለሀርቦ ለህለው ዝያድ 800 አልፍ ውላድ ሮሂንግያ ለገብአ አሳስያይ ጠለባት እግል ወጀዶት ስዱድ ጋብእ ክምሰል ሀለ መነዘመት መጅልስ ቅራን እት ዮም 20 ኖቨምበር ሐበረት። ለመነዘመት እተ አፍገረቱ ሸርሕ፣ እብ ብዝሐ አጀኒት ወአንስ ለልትረከቦ እቶም አንፋር ዝያድ መደረት ጀሬ እቶም ክምሰል ህሌትመ ወደሐት። እምበል እሊ፣ እበ መነዘመት ለትበና መዐሳክር እብ ላጅኢን ሰበት መላ ለትፈናተ ሕማማት እግል ኢልትርኤ እቱመ ፈርሀት መተቅበለት ህሌት። ዝያድ 60 ምእታይት ምነ እተ ሐልፈ ሰለስ ወሬሕ አስክ ባንግላዴሽ ለለጀው ዝያድ 600 አልፍ አንፋር ውላድ ሮሂንግያ ስነት አዳም ለኢበጽሐው ክምሰልቶም ወገሌ ምኖም ህዬ ምስል ዓይላቶም ክምሰል ኢሀለው ለመነዘመት እብ ተውሳክ ተሐብር። እተ ሐልፈ ሳምን ውዘራእ ካርጅየት ድወል መንጠቀት ረዪም ምፍጋር ጸሓይ ኤስያ እተ መዐስከራት ላጅኢን ዝያረት እንዴ ሰጀለው ዝያድ ሰዳይት እግል ትግበእ እሎም ሊከ ክምሰል ቀደመው ልትፈቀድ። ምናተ አስክ እለ እብ ሙጅተመዕ ዐለም ለትበይአ ገለድ ሰር ምኑመ ክምሰል ኢዳለ እግሎም ተቃሪር መነዘመት መጅልስ ቅራን ለሐብሮ። ከሐይሳም ወሐይሳት ኤፈት ቴሌቪዝዮን ኤረትርያ፣ ለእግለ ሰዓት እለ ዱሉይ ለዐለ አክባር ትግረይት እትለ ታም ሀላ። ምስል እተለ በርናምጃትና ወቀት በኪት ንተምነ እግልኩም።